ရခိုင်ပြည်သူပြည်သားတိ အားလုံး သာလီစွပါ။ သောတရှင်အပေါင်းကို မင်္ဂလာပါလို့ နှုတ်ခွန်းဆက်သလိုက်ပါတယ်။ အပတ်စဉ် ထုတ်လွှင့်နေတဲ့ လူငယ်သတင်းစကားဝိုင်း အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ အေတစ်ပတ်အစီအစဉ်ကိုဆိုကေ ကိုမော်ရာဇော်နဲ့ အတွင်း ငွေနော့ဖူရိုက တင်ဆက်ပေးလာဖို့ ဖြစ်ပါတယ်။ ပထမဦးဆုံးအနေနဲ့ ARSA အဖွဲ့က ထိပ်သီးခေါင်းဆောင် အတာအူလာ အပါအဝင် ခြောက်ယောက်ကို ဘင်္ဂလားဒေ့ရှ်က ဖမ်းဆီးလိုက်တဲ့ သတင်းနဲ့ စလိုက်ပါမယ်။ ပြောပါအုံး ကိုမော်ရာဇော်။ ARSA ထိပ်သီးခေါင်းဆောင် အတာအူလာ အပါအဝင် ထိပ်ပိုင်းခေါင်းဆောင် ခြောက်ယောက်ကို ဘင်္ဂလားဒေ့ရှ် အာဏာပိုင်တွေက မေလ 17 ရက်နေ့မှာ ဖမ်းဆီးထိန်းသိမ်းထားတယ်လို့ ဘင်္ဂလားဒေ့ရှ် သတင်းတွေကို ကိုးကားပြီး Western News မှာ ရေးသားဖော်ပြထားပါတယ်။ ဖမ်းဆီးခံရတဲ့ လူတိကို ဘင်္ဂလားဒေ့ရှ် အာဏာပိုင်တွေက တရားရုံးမှာ ချုပ်ရမန် 10 ရက် ယူထားပြီးကေ အမှုနှစ်ခုနဲ့ တရားစွဲဆိုလာဖို့လို့ သိရပါတယ်။ ARSA ခေါင်းဆောင် အတာအူလာစော ရခိုင်ပြည် မောင်တောဒေသကနေ အခြားသော ခေါင်းဆောင်အဖွဲ့ဝင် ငါးဦးနဲ့ တွေ့ဆုံဖို့ ဘင်္ဂလားဒေ့ရှ်နိုင်ငံ ကော့ဘဇားခရိုင်မှာရှိတဲ့ မွတ်စလင်ဒုက္ခသည်စခန်းတိကို လာရောက်ခါတဲ့အချိန်မှာ ဘင်္ဂလားဒေ့ရှ် အာဏာပိုင်တွေက ဖမ်းဆီးခါစော ဖြစ်ပါတယ်။ သူတို့စော အကြမ်းဖက်မှုတိ ကျူးလွန်ဖို့ ဆွေးနွေးခါခဲ့တယ်လို့ ဘင်္ဂလားဒေ့ရှ် အာဏာပိုင်တွေက ပြောဆိုခါတဲ့အကြောင်းကို ယင်းသတင်းမှာ စာရေးထားပါတယ်။ ယကေ ရခိုင်မှာ တက္ကသိုလ်ဝင်တန်း စာမေးပွဲ ဖြေဆိုရေ လူဦးရေ ထက်ဝက်ကျော် လျော့ကျလာရေလေ။ ငါ DNG မှာ ဖတ်လိုက်ရတယ်။ အေး ဆိုပါအုံး။ ရခိုင်ပြည်ထဲက စစ်ကောင်စီ ထိန်းချုပ်ထားနေတုန်းဖြစ်တဲ့ စစ်တွေ၊ ကျောက်ဖြူနဲ့ မာန်အောင်မြို့နယ်တွေမှာ တက္ကသိုလ်ဝင် စာမေးပွဲ ဖြေဆိုဖို့ လူ 3200 ကျော်ရှိတဲ့အထဲက ကျောင်းသားကျောင်းသူ 1700 လောက် ဖြေဆိုဖို့ ပျက်ကွက်ခါရေလို့ စစ်ကောင်စီ ထုတ်ပြန်ချက်ကို ကိုးကားပြီး ရေးသားထားပါတယ်။ ကျေးရွာပေါင်း 250 ကျော်ရှိတဲ့ ကျောက်ဖြူမြို့နယ်မှာ စစ်ကောင်စီက ကျောက်ဖြူမြို့ထက် မြို့အနီးနားက ကျေးရွာ 10 ရွာလောက်နဲ့ မဒေးကျွန်းတို့ကိုသာ ထိန်းချုပ်နိုင်စောအတွက် စာမေးပွဲ လာရောက်ဖြေဆိုလူ နည်းပါးလာစော ဖြစ်တယ်လို့ ဒေသခံတွေက ပြောဆိုခဲ့ပါတယ်။ ဟုတ်တယ်၊ စစ်တွေမြို့မှာလည်းတော့ စစ်ကောင်စီနဲ့ အာရက္ခတပ်တော်တို့ တိုက်ပွဲတွေကြောင့် တစ်မြို့နယ်လုံး ကျောင်းတွေ ပိတ်ထားရလို့ မြို့ထဲမှာသာ စာမေးပွဲ ဖြေဆိုနိုင်ခဲ့စော ဖြစ်ပါတယ်။ လက်ရှိ စစ်တွေ၊ ကျောက်ဖြူနဲ့ မာန်အောင်မြို့တိမှာ စာစစ်ဌာန ရှစ်ခုဖွင့်ပြီးကေ တက္ကသိုလ်ဝင်စာမေးပွဲ ကျင်းပနေတဲ့အကြောင်း ယင်းသတင်းမှာ ဖော်ပြထားပါသေးတယ်။ နောက်သတင်းတစ်ပုဒ်ကတော့ ကျောက်ဖြူမြို့နယ် ကျောက်တစ်လုံး မွတ်စလင်ဒုက္ခသည်စခန်း အနီးပတ်ဝန်းကျင်မှာ မြေမြှုပ်မိုင်းတွေ ပေါက်ကွဲနေစောကြောင်း ယင်းစခန်းက ဒုက္ခသည်တွေ စိုးရိမ်နေခဲ့တဲ့ သတင်းပါ။ အေး ဟုတ်တယ်။ ဒုက္ခသည်စခန်းအနီးမှာရှိတဲ့ ဒေသအခေါ် လွှကျော်ဂရီနဲ့ ကျောက်ဆောင်တောင်တစ်လျှောက်မှာ အခု နေ့ဆန်းပိုင်းကနေစပြီးကေ စစ်ကောင်စီတပ်ဖွဲ့ဝင်တွေ ထောင်ထားတဲ့ မြေမြှုပ်မိုင်းတွေ ပေါက်ကွဲမှုကြောင့် လူနဲ့တိရစ္ဆာန်တွေ ထိခိုက်မှုတွေ ရှိနေတယ်လို့ DNG က ဆိုပါတယ်။ လူဦးရေ 1000 ကျော် နေထိုင်တဲ့ ကျောက်တစ်လုံး ဒုက္ခသည်စခန်းစော စစ်ကောင်စီ ခမရ 542 တပ်ရင်းနဲ့ 543 တပ်ရင်းတို့ကြားမှာ တည်ရှိပါတယ်။ ဒီစခန်းမှာ ပြီးခဲ့တဲ့ 2024 နှစ်ဆန်းပိုင်းက အမျိုးသား 100 လောက်ကို စစ်ကောင်စီက စစ်မှုထမ်းဖို့ ခေါ်ဆောင်ခါရေလို့ သိရပါတယ်။ ယင်းပိုင် ဒုက္ခသည်တွေကို စစ်မှုထမ်းဖို့ ခေါ်ဆောင်ခံရပြီးတဲ့နောက်ပိုင်းမှာ စခန်းက မွတ်စလင်တချို့က ULA AA ထိန်းချုပ်နယ်မြေကို ထွက်ပြေးခါခဲ့ပါတယ်။ စစ်ကောင်စီက ကျောက်တစ်လုံးစခန်းကို လုံခြုံရေးတင်းကျပ်ပြီးကေ စခန်းပတ်ဝန်းကျင်မှာ မြေမြှုပ်မိုင်းတွေ ထောင်ထားခါစော ဖြစ်တယ်လို့ ယင်းသတင်းမှာ ဆက်လက်ဖော်ပြထားပါတယ်။ ဒေချင်ကတော့ နရင်းစရာက သတင်းပါ။ စစ်ကောင်စီ ထိန်းချုပ်ထားတုန်းဖြစ်တဲ့ ရခိုင်က မြို့သုံးမြို့မှာ သင်္ကြန်ပွဲတော် ကျင်းပဖို့ ပြင်ဆင်နေစောရေ ဟန့်တားရာ ဖြစ်နိုင်ရေလို့ ဒေသခံတွေက သုံးသပ်ပြောဆိုလိုက်တဲ့ သတင်းပါ။ ယင်းသတင်းကို ငါတွေ့လိုက်တယ်။ စစ်တွေ၊ ကျောက်ဖြူနဲ့ မာန်အောင်မြို့တိမှာ ပိတ်မိနေတဲ့ ဒေသခံတွေအနေနဲ့ စားဝတ်နေရေး ကျပ်တည်းနေရေးအပြင် အသက်အန္တရာယ် စိုးရိမ်နေရတဲ့အတွက် နေ့ရက်ဆက်တိုက်ဆိုသလို လက်နက်ကြီးတွေ ပစ်ခတ်မှုနဲ့ လေကြောင်းတိုက်ခိုက်မှုတွေကြောင့် ယင်းပျော်ပွဲရွှင်ပွဲကို စိတ်ဝင်စားဖို့မဟုတ်လို့ ဒေသခံတွေက ပြောဆိုခါတဲ့အကြောင်းကို နရင်းစရာမှာ ရေးထားပါတယ်။ နောက်ထပ် နရင်းစရာက သတင်းတစ်ပုဒ်ကတော့ ဝမ်းသာစရာပါ။ အေး ဆိုပါအုံး။ ရန်ကုန်မြို့က ရန်ကောင်းကလေးဆေးရုံကြီးမှာ ကျောက်ကပ်ဝေဒနာကို ပြင်းထန်စွာ ခံစားနေရတဲ့ ရခိုင်အရှည်အတွက် ဆေးကုသစရိတ် အလှူငွေ ကျပ်သိန်း 2000 လောက် ရရှိနေပြီလေ။ ဒီအရှည်ကိုလည်းတော့ အိန္ဒိယနိုင်ငံမှာ လာရောက်ပြီးကေ ဆေးကုသမှုခံယူဖို့ စီစဉ်နေတယ်လို့ သတင်းမှာ ဆက်ပြီးကေ ရေးထားတယ်လေ။ ယင်းအရှည်စော ရခိုင်ပြည် ကျောက်တော်မြို့ ပိုက်သေရပ်က အသက် 6 နှစ်အရွယ် မဝင်းဖူးခိုင် ဖြစ်ပါတယ်။ သူ့အတွက် အလှူငွေတွေကဆိုကေ ပြည်တွင်းပြည်ပက လူမှုအဖွဲ့အစည်းတွေနဲ့ ပုဂ္ဂလိက အလှူရှင်တွေဘက်က လက်ခံရရှိစော ဖြစ်ပါတယ်။ နောက်ထပ်က ဇာသတင်းတွေ ပြောပြဖို့ ရှိသေးလေ ငွေနှုတ်ရူ။ အေတစ်ခေါက်မှာ Arakan Base News က သတင်းတစ်ခုကို ပြောပြချင်ရေ။ အေး ဆိုပါအုံး။ ဘင်္ဂလားဒေ့ရှ်နိုင်ငံထဲက ဒုက္ခသည်စခန်းတွေမှာ လှုပ်ရှားနေတဲ့ မွတ်စလင်လက်နက်ကိုင်အဖွဲ့တွေ၏ စစ်ရာဇဝတ်မှုတွေကို စုံစမ်းစစ်ဆေးပြီးကေ တရားစွဲဆိုဖို့ Fortify Rights က အကြံပြုထားပါတယ်။ ယင်းမွတ်စလင်လက်နက်ကိုင်အဖွဲ့တွေစော ဒုက္ခသည်တွေကို သတ်ဖြတ်စော၊ ပြန်ပေးဆွဲစော၊ ညှဉ်းပန်းနှိပ်စက်စောတွေနဲ့ ခြိမ်းခြောက်စောတွေ လုပ်နေရေလို့လည်း Fortify Rights အဖွဲ့၏ အစီရင်ခံစာမှာ ဖော်ပြထားပါတယ်။ ဟုတ်တယ်၊ ဘင်္ဂလားဒေ့ရှ်နိုင်ငံ ဒုက္ခသည်စခန်းတွေက အမျိုးသား အမျိုးသမီးတွေနဲ့ အရှည်တွေအပေါ်မှာ စစ်ရာဇဝတ်မှု ကျူးလွန်ခဲ့တဲ့ မွတ်စလင်လက်နက်ကိုင်အဖွဲ့တွေ လုပ်ရပ်စော မြန်မာနိုင်ငံအတွင်း ဖြစ်ပေါ်နီရေ လက်နက်ကိုင်ပဋိပက္ခတိနဲ့ ပတ်သက်ဆက်နွှယ်နီရေလို့လည်း ဖော်ပြထားပါရေ။ ယင်းချောင်းအပြင် ဘင်္ဂလားဒေ့ရှ် ယာယီအစိုးရအနေနဲ့ စစ်ရာဇဝတ်မှု ကျူးလွန်ရေသူတိကို တရားစီရင်နိုင်ဖို့ နိုင်ငံတကာ တရားမျှတမှုဆိုင်ရာ ယန္တရားနဲ့ ပူးပေါင်းဆောင်ရွက်သောကြောင်း Fortify Rights East ဒါရိုက်တာက ပြောဆိုခရေလို့ Arakan Page News က ဆိုပါရေ။ ယကေ ငွေနုရူ ကုလသမဂ္ဂအတွင်းရေးမှူးချုပ် ခရီးစဉ်က ဇာတိထူးသီးလေ။ ထူးစော်က ဆိုကေ ဘင်္ဂလားဒေ့ရှ်က မွတ်စလင်ဒုက္ခသည်တိ နေရပ်ပြန်နိုင်ဖို့အတွက် အာရက္ခတပ်တော် AA နဲ့ တွေ့ဆုံဆွေးနွေးဖို့ လိုအပ်တယ်လို့ ယုံကြည်ကြောင်း ကုလသမဂ္ဂ အထွေထွေအတွင်းရေးမှူးချုပ် အန်တိုနီယို ဂူတာရက်စ်က ပြောဆိုခပါရေလေ။ Wisdom News သတင်းက မဟုတ်လား။ ဟုတ်တယ်လေ။ ဘင်္ဂလားဒေ့ရှ်နိုင်ငံကို ရောက်ရှိနီရေ အတွင်းရေးမှူးချုပ်စော် မွတ်စလင်ဒုက္ခသည်တိနဲ့ တွေ့ဆုံပြီးကေ အပြင် မတ်လ 15 ရက်နေ့က သတင်းစာရှင်းလင်းပွဲမှာ ပြောကြားခစော်ပါ။ အာရက္ခတပ်တော်စော် သီးခြားအဖွဲ့ဖြစ်စော်ကြောင့် မွတ်စလင်တိအနေနဲ့ နေရပ်ပြန်ရေးနဲ့ အကျပ်အတည်းတိကို ဖြေရှင်းဖို့ဆိုကေ AA နဲ့ စကားပြောဆိုဖို့ လိုအပ်တယ်လို့ ယုံကြည်ကြောင်း အန်တိုနီယို ဂူတာရက်စ်က ပြောဆိုခစော်ပါ။ ယင်းချောင်းအပြင် ဘင်္ဂလားဒေ့ရှ်နိုင်ငံကလည်း မွတ်စလင်တိ နေရပ်ပြန်နိုင်ရေး လွယ်ကူချောမွေ့စေဖို့ စစ်ကောင်စီနဲ့ အာရက္ခတပ်တော် AA ကို စည်းရုံးရဖို့လို့ သူက ဆိုပါသေးရေ။ မွတ်စလင်ဒုက္ခသည်တိကို ဂုဏ်သိက္ခာရှိရှိ နေရပ်ပြန်နိုင်ရေးအတွက် အိမ်နီးချင်းနိုင်ငံတိနဲ့ နိုင်ငံတကာအသိုင်းအဝိုင်းက ကူညီပေးခဲ့ဖို့လည်း အတွင်းရေးမှူးချုပ်က တိုက်တွန်းခပါသေးရေ။ ဒီတစ်ပတ် လူငယ်သတင်းစကားဝိုင်းအစီအစဉ်ကနေလို့ နှုတ်ဆက်လိုက်ပါရေ။ နားထောင်သူအပေါင်း ဘေးပညာ ကောင်းကောင်းခဲ့ပါစေ။